ພາລະກິດຂອງທີມກູ້ໄພໄທທີ່ເຂົ້າມາຊ່ວຍເຫຼືອເຈັດຊີວິດຄົນລາວທີ່ຕິດຢູ່ໃນຖ້ຳ ອາດຈະບໍ່ຈົບແບບເພີເຟັກ ຫຼື ສົມບູນແບບ, ແຕ່ນີ້ຄືການຈົບໄດ້ຢ່າງເຕັມທີ່ ແລ້ວກໍນັບວ່າດີທີ່ສຸດແລ້ວ. ກໍຈົບໄປເປັນທີ່ຮຽບຮ້ອຍສຳລັບພາລະກິດຂອງທີມກູ້ໄພໄທ. ຢ້ຳວ່າສະເພາະແຕ່ທີມກູ້ໄພໄທເນາະ, ຫຼັງຈາກທີ່ເພິ່ນນັ້ນໄດ້ທຳງານມາຢ່າງໜັກແບບບໍ່ຢຸດພັກ ແລ້ວກໍປະເມີນສະຖານະການແລ້ວວ່າມັນບໍ່ສາມາດຕໍ່ສູ້ກັບໄພທຳມະຊາດໄດ້ເນາະ, ກໍເປັນເລື່ອງຂອງໄພທຳມະຊາດທີ່ຄົນເຮົາບໍ່ສາມາດຈະໄປບັງຄັບຝົນຟ້າອາກາດໄດ້ບໍ່ ທ່ານຜູ້ຊົມ. ແຕ່ວ່າປັດຈຸບັນກໍຍັງມີການປະຄັບປະຄອງສູບນ້ຳຈາກໜ່ວຍງານກູ້ໄພໃນ ສປປ ລາວ ແລ້ວກໍທີມງານທີ່ກ່ຽວຂ້ອງ ທ່ານຜູ້ຊົມ. ສ່ວນວ່າທີມງານກູ້ໄພໄທນັ້ນກໍຈົບໄປເປັນທີ່ຮຽບຮ້ອຍເນາະ, ເຊິ່ງອາດຈະບໍ່ໄດ້ເພີເຟັກ ຫຼື ສົມບູນແບບ. ຄຳວ່າຈົບແບບເພີເຟັກ ຫຼື ສົມບູນແບບ ກໍຄືຕ້ອງຊ່ວຍໄດ້ເຈັດຊີວິດແມ່ນບໍ່? ແຕ່ວ່າກໍນັ້ນແຫຼະ ທຸກຄົນທຸ່ມເທທາງດ້ານເຫື່ອແຮງ, ແຮງກາຍ, ແຮງໃຈ ແລ້ວກໍມັນສະໝອງ ທຳໄດ້ຢ່າງສຸດຄວາມສາມາດ, ແຕ່ວ່າບໍ່ສາມາດຝືນໂຊກຊະຕາຟ້າລິຂິດກັບໄພທຳມະຊາດໄດ້. ສະນັ້ນ ເພື່ອບໍ່ໃຫ້ມີການສູນເສຍໃນການປະເມີນຄວາມສ່ຽງແລ້ວ, ທຸກຄົນຕ້ອງຍອມຖອຍທັງນ້ຳຕາ ທ່ານຜູ້ຊົມ. ແຕ່ວ່າການທີ່ຊ່ວຍໄດ້ຫ້າຄົນເນາະ, ນັ້ນກໍນັບວ່າເປັນຜົນງານອັນປະເສີດທີ່ເປັນຮີໂຣຂອງຄົນທາງຊາດລາວ ນະ ປັດຈຸບັນເນາະ, ເຊິ່ງທຸກຄົນພາຍໃນປະເທດລາວ ທຸກຊັ້ນ ທຸກຊົນຊັ້ນ ຕ່າງກໍສັນລະເສີນ, ຢືນຍໍ ແລ້ວກໍຂອບຄຸນທີມກູ້ໄພຈາກປະເທດໄທ ແລ້ວກໍຈາກຕ່າງຊາດ ທ່ານຜູ້ຊົມ, ກໍເປັນຮີໂຣຂອງ ສປປ ລາວ ໄປເປັນທີ່ຮຽບຮ້ອຍ ທ່ານຜູ້ຊົມ. ເຖິງວ່າຈະບໍ່ສາມາດເອົາສອງຄົນອອກມາໄດ້, ແຕ່ວ່າທຸກຄົນກໍຊ່ວຍໄດ້ຢ່າງເຕັມທີ່ເນາະ, ແລະກໍເຖິງວ່າຈະບໍ່ສາມາດນຳໂຕອອກມາ, ແຕ່ກໍຍັງມີການຊ່ວຍທາງອື່ນ, ບໍ່ວ່າຈະເປັນການຊ່ວຍດ້ວຍເຫື່ອແຮງໄປທຸ່ມເທໃຫ້ທຸກຢ່າງເນາະ, ແລ້ວກໍຍັງໄດ້ໃຫ້ປັດໄຈ ຫຼືວ່າໃຫ້ເງິນ ທ່ານຜູ້ຊົມ. ເຖິງວ່າອາດຈະບໍ່ໄດ້ເປັນພາລະ ຫຼືວ່າອາດຈະບໍ່ໄດ້ເປັນພັນທະຂອງທີມກູ້ໄພໄທຊະດ້ວຍຊ້ຳ, ແຕ່ວ່ານັ້ນແຫຼະ ກໍດ້ວຍຄວາມທີ່ຕ້ອງໃຊ້ຄຳວ່າເສຍໃຈເນາະ ທີ່ບໍ່ສາມາດຊ່ວຍທັງສອງຄົນອອກມາໄດ້, ແຕ່ທຸກຄົນກໍໄດ້ເຕັມທີ່. ສະນັ້ນກໍໄດ້ມີການມອບເງິນໃຫ້ກັບຄອບຄົວຜູ້ທີ່ຍັງຕິດໃນຖ້ຳສອງຊີວິດ, ເຊັ່ນວ່າຄຸນປອນ ກໍໄດ້ມອບໃຫ້ກັບຄອບຄົວທັງສອງຄົນທີ່ຕິດໃນຖ້ຳຄົນລະ 45,000 ບາດ ຫຼືວ່າ 30 ລ້ານກີບ ທ່ານຜູ້ຊົມ. ອາດຈະບໍ່ໄດ້ເປັນເງິນມະຫາສານທີ່ຫຼວງຫຼາຍເຮັດໃຫ້ລວຍໄດ້ເນາະ, ແຕ່ວ່າກໍເປັນຈຳນວນເງິນ, ເປັນເງິນກ້ອນທີ່ບໍ່ໄດ້ນ້ອຍເລີຍ ທ່ານຜູ້ຊົມ, ກໍເປັນເງິນກ້ອນທີ່ສາມາດເອົາໄປລ້ຽງດູຈຸນເຈືອຄອບຄົວໄດ້ ທ່ານຜູ້ຊົມ. ເປັນຈຳນວນເງິນທີ່ມີຄ່າທາງດ້ານນ້ຳຈິດນ້ຳໃຈ, ແລ້ວກໍ 30 ລ້ານກີບ ກໍຖືວ່າບໍ່ໄດ້ນ້ອຍ ທ່ານຜູ້ຊົມ. ກໍດ້ວຍການສົ່ງກັບແບບປະເພນີລາວໄທທີ່ໃກ້ຄຽງກັນຢູ່ແລ້ວ ທ່ານຜູ້ຊົມ, ອາດຈະບໍ່ໄດ້ເລີດຫຼູຫຼູຫຼາຫຍັງ, ແຕ່ວ່ານັ້ນແຫຼະ ທຸກຄົນເຕັມໃຈຂອບຄຸນ ແລ້ວກໍເປັນໄປດ້ວຍຄວາມອົບອຸ່ນໂດຍທາງການ ແລ້ວກໍພໍ່ແມ່ປະຊາຊົນ, ບໍ່ວ່າຈະເປັນການມອບໃບຍ້ອງຍໍຈາກທາງການເນາະ, ການຂອບຄຸນສັນລະເສີນ ແລ້ວກໍການເຮັດພາເຂົ້າສູ່ຂວັນຈາກຜູ້ຫຼັກຜູ້ໃຫຍ່, ຜູ້ເຖົ້າຜູ້ແກ່, ຈາກຄົນໃນບ້ານລ່ອງແຈ້ງ ແລ້ວກໍປະຊາຊົນທົ່ວໄປເນາະ, ໄດ້ມາມັດແຂນ, ໄດ້ມາເອີ້ນຂວັນໃຫ້ກັບທາງທີມກູ້ໄພໄທເພື່ອສົ່ງກັບບ້ານ, ກໍເປັນໄປດ້ວຍຄວາມອົບອຸ່ນຕາມປະເພນີຂອງລາວໄທເຮົາ ທ່ານຜູ້ຊົມ. ກໍນັ້ນແຫຼະ ກໍຫຼົງເຫຼືອໄວ້ດ້ວຍຄຸນງາມຄວາມດີ ແລ້ວກໍມິດຕະພາບ, ບໍ່ວ່າຈະເປັນຈາກກູ້ໄພດ້ວຍກັນ ແລ້ວກໍທຸກໜ່ວຍງານທີ່ກ່ຽວຂ້ອງ, ເຊິ່ງໃນຊ່ວງເວລາທີ່ຜ່ານມາ ທຸກຄົນກໍໄດ້ທຸ່ມເທເຫື່ອແຮງ ແລ້ວກໍເປັນອັນໜຶ່ງອັນດຽວກັນ, ເປັນພີ່ນ້ອງກັນ ທ່ານຜູ້ຊົມ, ໂດຍການຜະໜຶກກຳລັງກັນຊ່ວຍເຫຼືອກັນຢ່າງໝົດຫຼຽວໝົດແຮງເນາະ, ແລ້ວກໍຈາກລາກັນດ້ວຍມິດຕະພາບ, ຄວາມອົບອຸ່ນ, ແລ້ວກໍຫວັງວ່າຈະໃຫ້ສອງຄົນນັ້ນມີສິ່ງທີ່ຄຸ້ມຄອງເນາະ, ຫວັງວ່າປາຕິຫານຈະມີຈິງ ທ່ານຜູ້ຊົມ. ເຊິ່ງກໍປະມານນີ້ສຳລັບເລື່ອງລາວຂອງ EP ນີ້, ໃຫ້ທ່ານຜູ້ຊົມນັ້ນໄປເບິ່ງພາບລວມວິດີໂອບັນຍາກາດໃນການສົ່ງກັບບ້ານຂອງທາງການລາວເນາະ ໂດຍເຮລິຄອບເຕີ ແລ້ວກໍການສົ່ງກັບບ້ານດ້ວຍປະຊາຊົນທີ່ມີການມັດແຂນສູ່ຂວັນໃຫ້ກູ້ໄພໄທນັ້ນກັບບ້ານໂດຍສະຫວັດດີພາບ ແລ້ວກໍວິດີໂອອີກຫຼາຍໆເຫດການ ທ່ານຜູ້ຊົມໄປເບິ່ງໄປພ້ອມກັນ. ຂໍຂອບໃຈ. ເຈີກັນວຽງຈັນ. ກ່າວ ວຽງຈັນ ວຽງຈັນ. ໄມ່ໃຊ່ ໄມ່ໃຊ່ ໄມ່ໃຊ່. ໃຫ້ກວ່ານີ້ ໃຫ້ກວ່ານີ້ ມີແຕ່ສິ່ງດີໆ. ດີກອດເຂົ້າເດີອ້າຍເດີ. ໃຈບໍ່ພໍ່? ຂວັນເອີຍ ຂວັນມານະ ຂວັນຢູ່ຖ້ຳຢູ່ພູ ຢູ່ປ່າຢູ່ດົງ ຈົ່ງກັບມາຫາເຈົ້າຂອງ ກັບບ້ານໂດຍຄວາມປອດໄພເດີອ້າຍເດີ. ຂໍຂອບອົກຂອບໃຈເດີອ້າຍເດີ ທີ່ໃຫ້ຊີວິດໃໝ່ນ້ອງເດີອ້າຍເດີ. ຂໍໃຫ້ອ້າຍຈະເລີນ ຈະເລີນກ້າວໜ້າໃນດ້ານການງານ ແລະ ທຸກໆອັນເດີອ້າຍເດີ. ຂໍຂອບອົກຂອບໃຈຫຼາຍເດີ ທີ່ໃຫ້ຊີວິດນ້ອງເດີອ້າຍເດີ. ໃຈຫຼາຍໆ ຫຼາຍໆເດີ ຄັບຜົມ. ນ້ອງມັນແກ້ວເດີ ໄວ້ ໃຫ້ເຈີແຕ່ສິ່ງດີໆ ຂອບໃຈເດີທີ່ຊ່ວຍນ້ອງມາ ສ້າງຊີວິດໃໝ່ນີ້ແຫຼະ ຂອບໃຈຫຼາຍໆ. ວັນນີ້ຊິໃຫ້ອ້າຍ ຂໍໃຫ້ອ້າຍເດີນທາງປອດໄພ ເດີ ເຂົ້າເດີອ້າຍເດີ. ຊີວິດໃໝ່ກໍໄດ້ວ່າຊິໄດ້ແທ້ ໃຈຫຼາຍໆ. ເຂົ້າເຮົາລະບໍ່ໄດ້ເອົາມາດອກ ບໍ່ໄດ້ເອົາມາດອກ ປອດໄພເດີ. ຂວັນເອີຍ ຂວັນມາ ຂວັນຢູ່ປ່າຢູ່ ຂວັນສະຖິດຢູ່ທີ່ໃດໝ່ອງໃດ ຂໍໃຫ້ກັບມາຫາເຈົ້າຂອງ ຂໍໃຫ້ກັບບ້ານໂດຍຄວາມປອດໄພ. ຂໍຂອບອົກຂອບໃຈນຳເອື້ອຍອ້າຍທີ່ມາຊ່ວຍຊີວິດ. ຂໍຢູ່ໃຫ້ມີໄຊໄປ ມີໂຊກຈຸດໝາຍ ຢູ່ເທິງອັນ ຂໍຢ່າໄດ້ມີມາຜ່ານນຳ ຢ່າໄດ້ມີມາຕ້ອງ ອຸປະສັກຂັດຂ້ອງ ບໍ່ໃຫ້ໝູ່ເຈົ້າມີ ໃຫ້ໝູ່ເຈົ້າມີລັດສະໝີໄຊສ່ອງແຈ້ງ ທົ່ວໂຕແຂນໂລກາ ເໝືອນດັ່ງພະຈັນທະ ປຽບທີ່ພົ້ນຈາກພິດເວໂຄ ບັນນາລະໂທ ເໝືອນດັ່ງພະຈັນພິດ 15 ຄ່ຳ ພວກລູກພວກຫຼານຢ່າໄດ້ຕົກຕັນຕ້ອຍເຈົ້າເສຍທີ ເໝືອນດັ່ງແກ້ວມະນີໂຕໃສ ສວດແຈ້ງຮຸ່ງໂລດທົ່ວໂລກາ ເໝືອນດັ່ງແກ້ວບາດພະງານດີໃສສ່ອງ ເປັນດັ່ງລູກແກ້ວທອງໃສແຈ້ງ ເປັນຂອງແພງອັນລ້ຳເລີດ ຈົ່ງເກີດຂຶ້ນແກ່ພວກລູກພວກຫຼານທຸກຜູ້ທຸກຄົນ. ສາທຸ. ເອີຍ ບໍ່ຊອບເລີຍ ບໍ່ຊອບເລີຍ. ຄຳດຽວ ຄຳດຽວ ເລັ່ງເກີນໄປ. ໄອ້ສົ້ມກິນເຂົ້າ ເອົານ້ຳຈິ້ມເລີຍໄໝ? ເອົານ້ຳຈິ້ມມາ. ເອົາຄືນໃຫ້ເຂົາບ້າງ ນ້ຳຈິ້ມ. ຄັນຄົງຮູ້ ໜີເມຍໄປວຽງຈັນເດີ. ເອົາເຫລອ? ທຳອະໄລຕໍ່ໄປນີ້ໄດ້ດີ ແຂງແຮງເດີ. ຍິນດີທີ່ຮູ້ຈັກໄງ. ເອົາລົດຖົມລົງ. ມານີ້ ມາແລ້ວ ມາແລ້ວ ໃຫ້ຄົນນີ້ ໃຫ້ມັນເຫັນຫຼາຍໆຢ່າງ. ມາ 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 ນີ້ ມາ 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 ນີ້ ນີ້ ພໍ່ຕົວນີ້ ນີ້ ອະໄລ ຈະມາສະຫຼອງເລີຍ ອາຈານແຖວມາ. ເພື່ອທີ່ໄດ້ຮັບ ເພື່ອພາໄປສົ່ງຢູ່ດ່ານມິດຕະພາບ. ຄັບ ກໍຕອນນີ້ເກັບໄວ້ຢ່າງດຽວ ລູກຕັດເຕັມທີ່ກັນແລ້ວ ມີເກັບໄວ້. ມັນງ່າຍດີ ເອກະສານມັນຍັງເປັນຢູ່ໃນເດືອນ. ໃນຍາມທີ່ຊີວິດໝົ່ນໝອງຮ້ອງໄຫ້ ກໍຂໍພຽງມີໃຜ ຈະເປັນຄົນໄທ ໃຈສັກຄົນ. ໂຕກັບອັນນັ້ນລະເມືອນຳທີ່ແຂວງເດີ ລະມາເອົາລົດມາຢູ່ແຂວງມາ ໄອ້ເສັງວ່າມີວຽກຕ້ອງໄດ້ໄປສົ່ງທີມງານທີ່ໄທ ໄທ ໄທ. ອັນນີ້ 30 ລ້ານ ເກັບໄວ້ໃຫ້ ເຕັມທີ່ແລ້ວ ສູ້ເດີ ເອົາ ພີ່ ວັນນີ້ ອັນນີ້ ຄອບຄົວນາງປິນນະ ອັນນີ້ຂ້ອຍກໍມອບໃຫ້ 7 ລ້ານນະ ຕົວນີ້ໃຫ້ 7 ລ້ານເນາະ. ໃສ່ເລີຍ ໄປ ໄປ ຜົມໄປແລ້ວຄັບຜົມ ກັບກ່ອນນະ ເອົາ ກັບກ່ອນນະຄັບຜົມ ກັບກ່ອນນະຄັບ ຄັບ ແຂງເດີ ແຂງເດີ ໄປແລ້ວເດີ ຄັບ ກຳລັງໃຈຈາກໃຜນໍ ຂໍເປັນທາງໃຫ້ฉัນໄດ້.